ଜୟ ମା ସମଲେଇ। ଦର୍ଶକ ବନ୍ଧୁ, ଜୁହାର। ହଁ ଆଜ୍ଞା, RI ମାନେ କେନ୍ତା କେନ୍ତା କାମ କରୁଛନ୍ ଯେ ଲୋକେ ହଇରାଣ ହଉଛନ୍। ଇନପୁଟ ସବସିଡି ମାମଲା ତ ଆପଣ ଜାନିଥିବେ। ଇହାଦେ ଆଉ ଗୁଟେ ପାଗଲାମି ଆଏ କି ଖାମଖିଆଲି ଆଏ କି ମଧୁଚନ୍ଦ୍ରିକା ଆଏ, ଆପଣ ନିଜେ ବିଚାର କରୁନ୍। ସରକାର ବାହାଦୁର ଚାଷୀମାନଙ୍କର ରେଜିଷ୍ଟ୍ରେସନ ଲାଗି ନୂଆ ନିୟମ ବାହାର କରିଥିଲେ ବଂଶାବଳୀ, ଯାହାର ଘୋର ବିରୋଧ କଲେ ଚାଷୀ। ସେହି କ୍ରମେ ବରପାଲି କୋଦଲିପାଲିର ଜଣେ ଚାଷୀଙ୍କର ନେଟ୍ କପିରେ କେତେ ବଡ଼ ଭୁଲ ବାହାରିଛେ ଯେ ଆପଣ କାବା ହେଇଯିବେ। ସେମାନେ ତାଙ୍କର ବାପାର ପାଞ୍ଚ ଜଣ ପୁଅ, ଜମି ଆଏ ବାପାର, କିନ୍ତୁ ଯେତେବେଲେ ସେମାନେ ନୂଆ କରି ନେଟ୍ କପି ବାହାର କଲେ, ସେମାନେ ପୁରା ଆଶ୍ଚର୍ଯ୍ୟ ହେଇଗଲେ। ବାପାଙ୍କର ଜମିରେ ପାଞ୍ଚ ଜାଗାରେ 50 ଜଣଙ୍କର ନାଁ ବାହାରିଛେ। ତହସିଲଦାର ଅଭିଯୋଗ ପାଇକରି ଠିକ୍ କରିଦେମୁ କହିଛନ୍। କିନ୍ତୁ ଅନ୍ୟ ଲୋକର୍ ସାଙ୍ଗେ ଭିଲ୍ ହେନ୍ତା ଘପଲାତି ନାଇଁ ହେଇଥିବା, ତାର୍ କିଛି ବିଶ୍ୱାସ ନାଇଁନ। ସେଥିର୍ ଲାଗି ସଭେ ସାବଧାନ ହେଇଯାଉନ୍। ଆଗକେ ଶୁନୁନ୍ ବୀରେନ୍ଦ୍ର ଭୋଇଙ୍କର କଥା। ଧନ୍ୟବାଦ। ଆଜ୍ଞା, ଆପଣଙ୍କର ନାଁ ଆର୍ ଗାଁ କହେବେ? ମୋର୍ ନାଁ ବୀରେନ୍ଦ୍ର ଭୋଇ, ଆଉ ଗ୍ରାମ କଦଲୀପାଲି, ମୋର୍ ବାପାର୍ ନାଁ ମଙ୍ଗଲୁ ଭୋଇ। କାଣା ଅଭିଯୋଗ ରହିଛେ ଆପଣଙ୍କର? ଅଭିଯୋଗ ହଉଛେ ଯେ ମୋର୍ ବାପାଙ୍କର ପାଞ୍ଚଟା ପିଲା, ଝିଅ ନାଇଁନ। 2 ମାସ ତଲେ ଆମେ ଧାନ କାର୍ଡ ଯେତେବେଲେ କଲୁ, ଆମେ ଆମର୍ ନେଟ୍ କପି ବାହାର କଲା ବେଲକେ ମଙ୍ଗଲୁ ଭୋଇ ନାଁ ଖାଲି ଥିଲା। ଆମେ କଲମ ଟୁ ଯେତେବେଲେ କଲୁ, କଲମ ଟୁ କାଣା ବୁଝ? କଲମ ଟୁ ସରକାରଙ୍କର ଯୋଜନା ହଉଛେ ସରଳୀକରଣ କରବାର, ଯେ ଯେମାନଙ୍କର ବାପା କିମ୍ବା ଅଜା ଖରାପ ହେଇଯାଇଛନ୍, ତାହାକୁ ଉତ୍ତରାଧିକାରୀ ସୂତ୍ରରେ ସେ ଜମିକୁ ନାଁକେ ଆନବାର ଲାଗି ଗୁଟେ ଯୋଜନା ସରକାରଙ୍କର କରିଛନ୍। ତ କାଲି ଯେତେବେଲେ ମୁଇଁ ନେଟ୍ କପି ବାହାର କଲି, ସେ ଜାଗାରେ ଅନେକ ଗୁଡ଼େ ନାଁ ଅଛି। ଆଗ କେତେ ନାଁ ଥିଲା? ଆଗ ପାଞ୍ଚଟା ନାଁ ଥିଲା। ଅଭିଯୋଗ କାଣା ରହିଛେ କହେବେ? ଆଜ୍ଞା, ମୋର୍ ବାପାର୍ ନାଁ ମଙ୍ଗଲୁ ଭୋଇ। ମଙ୍ଗଲୁ ଭୋଇଙ୍କର ପାଞ୍ଚଟା ପୁତ୍ର, ଝିଅ ନାଇଁନ। ବୋଇଲେ ବର୍ତ୍ତମାନ ସେ ଜାଗାରେ ଯେତେବେଲେ କଲମ ଟୁ ଆମେ ପୂରଣ କଲୁ, ସେତ୍କି ବେଲକେ ମାନେ ଅନେକ ଗୁଡ଼େ ନାଁ ସେ ଭିତରକେ ଆସିଛି। ଆଚ୍ଛା, ଏଇଟା ଆଗରୁ ଯେନ୍ ନାଁ ଥିଲା, ହେ କେବର କାଗଜ ହେ? ଏଟା ଇ ଧାନ କାର୍ଡ କରଲା ବେଲେ 2 ମାସ ତଳର କଥା। ହଁ। ଆଉ ବର୍ତ୍ତମାନ ଆପଣ ନେଟ୍ କପି ବାହାର କଲେ? ନେଟ୍ କପି ବାହାର କଲା ବେଲକେ ଇନ ବହୁତ ଅନେକ ଗୁଡ଼େ ନାଁ ଅଛି। କେନ୍ତା କରି ଏତ୍କି ନାଁ ପଲେଇ ଆଏଲା? କେନ୍ତା କରି ଆଏଲା ଯେ ଇଟା କାଣା ଜାନମା ଇଟା ଆଜ୍ଞା, ସେ କିଏ କାର୍ ରିପୋର୍ଟ ନେଇଛନ୍, କାର୍ କେନ୍ RI କାଣା କରିଛନ୍, ନା କାଣା ଏ ଯେ ଇ ସବୁ ତ ଜିନିଷ ତ ଆମେ ଏ ଭିତରକେ ଜାନବାରଟା ଯେ କିଛି ଗୁଟେ ରହସ୍ୟ ନିଶ୍ଚିତ ଭାବେ ଥିବା। ତ ଏଇ ବାବଦ ଆପଣ ତହସିଲଦାର ଆଜ୍ଞାଙ୍କର ସାଙ୍ଗେ କଥା ହେଲେ? ହଁ, ତହସିଲଦାର ଆଜ୍ଞାଙ୍କର ସାଙ୍ଗେ କଥା ହେଲେ। କାଣା କହିଲେ? ସେ କହିଲେ ଇଟା କ୍ୟାନସେଲ କରିନେମା ବୋଇଲି। ହଁ, ନୂଆଟେ ଫେର୍ ମାନେ ନୂଆ ଲିଗାଲ ହେବା। ଠିକ୍ ଅଛେ। ତାରପରେ? ବୋଇଲେ ଇ ଯେନ୍ ଖର୍ଚ୍ଚାଟା ଇହାଦେ ହଉଛି, ଇ ନେଟ୍ କପି ବାହାର କରବାରେ ହେଲା, ବିଭିନ୍ନ ପ୍ରକାର ଯେନ୍ ଖର୍ଚ୍ଚା ହଉଛି, ଇଟା କିଏ ବହନ କରବା? ଆଉ ଏଥିରେ ମାନେ କିଛି ଗୁଟେ ମୁଇଁ ମାନେ ଗୂଢ଼ ରହସ୍ୟ, କିଛି ମଧୁଚନ୍ଦ୍ରିକା ଅଛି କାଏଁ ଇଟା କରି ସବୁ ଜିନିଷରେ ବୋଲିକରି ମୁଇଁ ମାନେ ସନ୍ଦେହ କରୁଛେଁ। ରିପୋର୍ଟ କିଏ ନେସନ୍? ହଁ, ଇଟା ମାନେ ସବୁ RI ମାନେ ରିପୋର୍ଟ ନେସନ୍ ବୋଇଲେ ସେମାନେ କରିଥିବେ। ବେଲେ ବର୍ତ୍ତମାନ ଆପଣ କାଣା ଚାହୁଁଛନ୍? ଇ ଜିନିଷଟା ସୁଧରା ଯାଉ। ବେଲେ ବର୍ତ୍ତମାନ ଆପଣ କାଣା ଚାହୁଁଛନ୍? ଇ ଜିନିଷଟା ସୁଧରା ଯାଉ। ଆଉ ଯେନ୍ ଖର୍ଚ୍ଚା ଅଛି, ମାନେ ସରକାର ବହନ କରୁ। ସରକାର କାଏଁ ବହନ କରବା? ଯେନ୍ ମାନେ ଭୁଲ କରିଛନ୍, ଯେନ୍ ମାନେ ଭୁଲ କରିଛନ୍, ସେମାନେ ବହନ କରୁନ୍। ଆଚ୍ଛା। ଆଉ ଏଟା ଅନ୍ୟ ଲୋକ ଯେନ୍ତା ପ୍ରଭାବିତ ନାଇଁ ହେବେ, ଅନ୍ୟ ଲୋକଟା ବି ଭୁଲ ହେଇଥିବା କେତେଟେ ଯେ ଏଇଟା, ବୋଇଲେ ଆମେ ସିନା ଜାନି ପାଇଲୁ, ବୋଇଲେ ସେ ଜିନିଷଟା ଅନ୍ୟ ଲୋକଙ୍କୁ ମାନେ ଅସୁବିଧାରେ ନାଇଁ ପକଉଁ। ହଁ, ତାଙ୍କରଟା ବି ଠିକ୍ କରାଯାଉ, ନାଇହେଲେ ଘରେ ଘରେ ମାର୍ ହେବେ। ହେଲେ ତହସିଲଦାର ଖାଲି ସୁଧରେଇ ଦେମୁ କହିଲେ କି ଆଉ କାଣା କହିଲେ? ହଁ, ଲେଖିକରି ଖଣ୍ଡେ ଦିଅ, ଆମେ ସୁଧରେଇ ଦେମୁ କହିଲେ। ଆଚ୍ଛା। ହଁ। ହେଲେ ଆପଣ ଲେଖିକରି ଦେଲେ ନା କି ଦେବେ? ନାଇଁ, ଲେଖିକରି ଦେମୁ। ଆଚ୍ଛା। କିନ୍ତୁ ଏଇ ଯେନ୍ ଖର୍ଚ୍ଚାଟା ଯେନ୍ ହେଇଛି, ଏଇଟା ସେମାନେ ବହନ କରୁନ୍। କେନ୍ ମାନେ? ଯିଏ ଦୋଷ କରିଛି। ସେ ବହନ କରୁ।